ပင်လယ်နှင့်တူသောမိမများ၁၃မိုင်တစ်ဖက်ဖြတ်တိုက်ခတ်လျက်ရှိသောလေသည်သမီးငွေရင်ဆိုင်ဆန်းပင်များကိုဟိုဘက်ဒီဘက်ရိမ့်နှင့်လှုပ်ခတ်စီသည်ဖြစ်ရာသမီးသည်သူ့သမီးတို့ကိုလက်ဖြင့်တတ်ဖယ်နေရလေသည်ကောင်းကင်တွင်တင်းအင်းဒီရောင်များဖြင့်ပြိုအပ်စာပြုပြီးခဏကြာလျင်နေလုံးကြီးကိုပြောက်တော်မူမှတ်တော်အုပ်သည်မော်တော်ရှင်းနာစီမှခန့်နှင့်နှိပ်ပြန်တန်းသွားကြ၏အဲ့ဒီမှာရှိတဲ့မိမိဓာတ်ပုံတွေထဲမှာမိမိကတိတ်လာတယ်သမီးတွေကိုနောက်မှမြင်ပြီးစီးသွားတယ်လေရှမ်းမောက်မီနဲ့မြင်စီနေတဲ့ပုံမိမိနောက်ဘက်ခဝွေးမှာပြောင်းခင်းတွေနဲ့သမီးမျိုးလုံးနဲ့နဲ့များသည်ချက်ချင်းမြတ်တာတစ်ခုကိုပုံဖော်မှန်စားသည့်အရေးရောင်ဖြင့်နူးညံ့လျက်ရှိသည်အဲ့ဒီပုံကိုတည်းရိုက်ပေးတာလို့ပြောတယ်အဲ့ဒီတပုံရိုက်တုန်းကဖေဖေရှိလာရင်သမီးဤဖေဖေဟူသောခေါ်တန်လေးကိုကျွန်တော်မကြားသည်မှာနှစ်ပေါင်းများစွာကြားခဲ့ပါပြီထုတ်ခေါ်တန်ကိုကြားလိုက်ရတော့မှပင်ထုတ်ခေါ်တန်ကိုမိမိမြင်များငတ်မွတ်တောင်းတခဲ့တယ်လဲဆိုတော့ကိုယ့်အကူတည်သွား၏ကျွန်တော်နူးညံ့စွာပြောမိသည်မရှိပါဘူးသမီးအဲ့ဒီတုန်းကဖေဖေကသမီးမိမိရဲ့နေနေတန်းခံနေရတဲ့အချိန်ဖြစ်ပါလိမ့်မယ်သမီးနဲ့သားကသဘောကျစွာရဲကြ၏ကျွန်တော်ပါလိုက်ရဲလိုက်မိသည်ဖေဖေကမိမိကိုဘာဖြစ်လို့ကြောက်ခဲ့ရလဲသားကကျွန်တော်အားငေးမောကြည့်ရင်ပြီးတော့ကျွန်တော်ဘာဖြစ်ရမှန်းမသိကျွန်တော်မမကိုကြောက်ခဲ့သလားမိမိကဖေဖေထက်အသက်ပိုကြီးလို့နဲ့တူပါရဲ့သားရဲ့တို့တော့ကျွန်တော်အဖြစ်ထက်ပိုကောင်းသောအဖြစ်တစ်ခုကိုသမီးကပေးသည်မဟုတ်သေးဘူးဖေဖေမိမိကဖေဖေအပေါ်မှာအမြဲတမ်းမှန်ကန်နေလို့ဖြစ်မှာပါကြောက်မက်တည်တည်ပြီးအမားခင်းတဲ့လူကိုလူတွေကကြောက်ကြရတယ်မဟုတ်လားဖေဖေကျွန်တော်ဒီသမီးနှာခေါင်းထိပ်သားလေးကိုဆွဲလိန်လိုက်ပြီးခက်ခက်ရဲမိသည်ဒါနဲ့သမီးကိုဖေဖေမေးစရာတစ်ခုရှိတယ်ဆက်ဆုလိုက်တာလို့တော့မထင်နဲ့နော်သမီးကမော်တော်လက်ရန်းကိုနောက်ကျောကမ်းမီကလက်နက်ဖက်ပိုက်ရရရင်ကျွန်တော်ဘက်သူတတင်ရင်ဆိုင်ကြည့်လိုက်သည်မေးလေဖေဖေကျွန်တော်သားပဲလှည့်ကြည့်လိုက်၏။တာထမင်းချက်ပြီးဆိုရင်စားကြရအောင်။တာကိုလောက်ကိုသွားပြောချင်။ကုကြာရှိရင်လည်းတာကိုလောက်ပြီးလိုက်အောင်နော်။တာကမချို့မချင်းပြုံးလိုက်ရဲ့ဟုတ်ဦးနာခံကလှည့်ထွက်သွားလေသည်။တမင်းတက်လောကတွဲနေရဲဆိုတဲ့ကြပြားစရာကောင်းလေးနဲ့အချိန်မီဘယ်လိုလဲ။ဘယ်ဟာတွေတိုးတက်တယ်လဲ။ဘယ်ဟာတွေစောက်ရုပ်တယ်လဲ။အဲ့ဒါ။တမင်းကမြစ်ပြင်ဘက်သို့လှည့်ပြီးငုံကြီးကပြုံးနေ၏။မဖြေပါမော်တော်ဥချုံဖြင့်ထိုးခွဲလိုက်သောရေပန်းရေပွားများသည်မော်တော်၏ဘေးဘက်သို့ရောက်လာပြီးနောက်ဘက်ခံလန်းလန်းသို့ဆက်လက်ထွက်ခွာသွားသောအခါလှိုင်းပြည်ကြီးကလေးများအဖြစ်ပြောင်းသွား၏ဖေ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 ဒီမော်တော်ဟာအိမ်နဲ့ဖေဖေနဲ့ငေါများခဲ့မှုတဲ့မော်တော်ပဲလား誒ကျွန်တော်မိကုံအားမဖြေဘဲတမီးကတိတိတတတာဝင်စကားလွှဲလိုက်၏ကျွန်တော်အနေငယ်ဝမ်းနေသွားသည်တမီးဟာခေါင်းမာမဲ့ခက်လေးလားတို့တော့တမီး၏မိကုံကိုတော့ကျွန်တော်ဖြေပါသည်မဟုတ်ဘူးသမီးအခုမော်တော်ကအစ်စ်ဟိုမော်တော်ကဖေဖေရောင်းပြလိုက်ရတယ်သမီးဒီရေပြင်ကိုငုံကြည့်ရမှကောင်းကင်သို့မောကြည့်ပြန်သည်ကောင်းကင်တွင်တိမ်များသည်ရွှေရောင်ပစုံစီရောင်အနာကွက်လည်းရတက်လိမ့်လိမ့်စီးမျောနေကြလိမ့်သည်ဖေဖေကရေပြင်ကိုချစ်တယ်အိမ်ကတော့တိမ်တွေကိုချစ်တယ်ဖေဖေမမီကတော့ပြောတယ်တိမ်တွေကိုချစ်တဲ့လူရောစိတ်ကူးကျင်တတ်တယ်တဲ့ဟုတ်မလားမသိဘူးနော်အိမ်တစ်ခါတစ်ခါတိတ်စိတ်ကူးကျင်ခဲ့မိရဲ့ထို့နောက်တမီးကကျွန်တော်ဘက်သို့လှည့်ကြည့်ပြန်သည်ဆော့ဆော့ကဖေဖေမေးတဲ့မေးခွန်းကိုဖြေရရင်တော့အိမ်နဲ့အိမ်ကောင်ကြီးချာမှာတိုးတက်တာလည်းရှိတယ်ဆော့ရုပ်တာလည်းရှိတယ်တိုးတက်တာကတော့အိမ်ဘက်ကပဲဖေဖေအိမ်အခုမြန်မာကဗျာတွေရောနိုင်ငံခြားကဗျာတွေရောဖတ်လာတော့သူကြိုက်တဲ့ကဗျာထက်ကောင်းတဲ့ကဗျာတွေလောကမှာအများကြီးရှိတာပေါ့လို့သိလာခဲ့တာပေါ့ဖေဖေရဲ့အိမ်ကိုယ်တိုင်တော့ကဗျာတွေရေးနိုင်နေပြီလေဟိုတုန်းကဘာဖြစ်လို့သူ့ကိုအထင်ကြီးခဲ့မိလဲလို့ကိုယ့်ကိုယ်ကိုပြန်တွေးရင်ရေချင်ကြည်အိမ်တော့ရတာပဲကျွန်တော်ရင်ထဲမှာစိတ်ချမ်းသာမှုကိုပြပြဝဝခံစားလိုက်ရသည်ဒယ်ရီကအိမ်ကိုကြပြားစားဟုတ်တယ်အများကြီးဝယ်ပေးတယ်ကြပြားစရာတွေအကြောင်းအများကြီးပြောပြတယ်ကြပြားနဲ့ပတ်သက်တဲ့ရုပ်ရှင်ကားတွေဆိုလိုက်လိုက်ပြတယ်သူပြောပြတဲ့ကြပြားစရာတွေအကြောင်းထက်ဒယ်ရီပြောပြတဲ့ကြပြားစရာတွေအကြောင်းကပိုစိတ်ဝင်စားစရာကောင်းတယ်ကျွန်တော်ဒီကျဉ်းတူးစာပြုံးလိုက်မိ၏ကျေးဇူးတင်လိုက်တာအေးအောင်ရဲ့စိုးရုံတာကရောသမီးသမီးကခက်ခနဲရေးသည်အိုးဆုံးရောက်တာကတော့သူ့ဘက်ကပါသူကမဖြူစင်ဘူးလေအိမ်လိုချင်တာကဖြူစင်ရမယ်တော်ရမယ်သူကဖြူလဲမဖြူစင်ဘူးတော်လဲမတော်ဘူးဘလို့မဖြူစင်တယ်လဲဟုတော့မေးဖို့မကောင်းထင်သည်ဒီတော့အခုသမီးနဲ့သူနဲ့တိတ်မတွဲဖြစ်တော်မူပါဖေဖေရဲ့သူ့နေရာမှာအစားထိုးရမယ်ကြပြားဆရာတယောက်ပေါ်လာပြီကို
အဲ့ဒီကဗျာဆရာကသူ့နဲ့ဘလို့မှမရှင်းတောင်းတော့တယ်လေဖခင်ကြီးကျွန်တော်မျိုးလုံးပြည့်ရည်ကြည့်တော့အခါသမီးကဟဲ့ပဲ့ပဲ့ရေပြီးကျွန်တော်ကိုလက်ညှိုးထိုးလိုက်၏အတူတူပဲဒယ်ရီနဲ့အတူတူပဲဒယ်ရီလည်းအိမ်အဲ့လိုပြောတော့အဲ့လိုပဲမျိုးလုံးကြီးပြည့်ရည်ကြည့်တာပဲအော်အော်အဖေတွေရဲ့ဆိုရင်တော့ကကိုသမီးတော်ရရက်သလားဒါပေမဲ့ဖေဖေတို့ကံကောင်းတော့ပါတယ်ဖေဖေရဲ့အဲ့ဒီကဗျာဆရာကဒီနိုင်ငံသားမဟုတ်ဘူးကျင်းတဲ့လူမျိုးဖေဖေရဲ့ကျွန်တော်မျက်မှောင်ကြည့်လိုက်တော့သမီးကပြုံးသည်နောက်ပြီးသေသွားပါပြီတော်ပါသေးရဲ့သမီးရဲ့သမီးကတော်တော်နောက်တက်ပါလားသူ့နာမည်ကရှားဖို့လဲတဲ့ဖေဖေရဲ့ကျွန်တော်ပြုံးရနိုင်သွားကသမီးအနေမှာတက်ရရရင်ရေထဲသူငုံကြည့်လိုက်အဲ့ဒီကဗျာဆရာနဲ့သမီးနဲ့တူတာတခုရှိတယ်သူကလည်းတိမ်တွေကိုသိချက်တာခဏနေပြီးမှသမီးကကျွန်တော်ကိုမေးသည်ဖေဖေကဗျာတွေကိုသဘောကျသလားကျွန်တော်ဘဝမှာကဗျာတပုတ်ကိုမှနားလည်အောင်မကြိုးစားခဲ့ဘူးပါကောက်ဆိုင်သမားတီးတို့နေလောတန်တီးတို့ကိုသာကျွန်တော်ရခဲ့သည်တို့တော့ကျွန်တော်သမီးကိုညာလိုက်၏ကဗျာတွေကချစ်စရာကောင်းပါတယ်ဟုတ်တယ်ဖေဖေသိချစ်စရာကောင်းတယ်ဖေဖေနားထောင်မလားကဗျာတပုတ်အိမ်ယူပြမယ်နားထောင်ပါဘောသမီးရဲ့စောစောကပြောတယ်ပြင်သစ်ကဗျာဆရာရဲ့ကဗျာဖေဖေပြင်သစ်လိုမယူပဲမြမလိုဘာသာပြန်ပြီးယူပြမယ်ခေါင်းစဉ်ကတဆိုင်နဲ့တဆိုင်နားလည်ရခတ်တဲ့တဆိုင်ရဲ့မင်းကငါမေးစမ်းမရစေ။မင်းဟာလောကမှာဘသူကိုအချက်ဆုံးလဲ။မင်းရဲ့ဖေလား၊မင်းရဲ့မိလား၊မင်းရဲ့ကိုလား၊မင်းညီမလား။ကျွန်တော်မှာအဖေလည်းမရှိ၊အမေလည်းမရှိ၊အကိုလည်းမရှိ၊ညီမလည်းမရှိဘူး။ဒါဖြင့်တကယ်ချင်းကိုအခုအချိန်ထိကျွန်တော်ကောင်းကောင်းမသိသေးတဲ့စကားလုံးတစ်ခုအကြောင်းခင်ဗျားပြောလိုက်တာပဲ။ဒါဖြင့်မင်းနိုင်ငံကိုကျွန်တော်နိုင်ငံဘယ်လက်တီတော့အောင်မှာကျွန်တော်နိုင်ငံတည်ရှိတယ်လဲဆိုတာတော့ကျွန်တော်သတိမထားမိဘူး။ဒါဖြင့်အလကိုဘယ်တော့မှမပြတ်စီနိုင်မဲ့ထာဝရနတ်ဘုရားမတယောက်ဆိုရင်တော့အဲ့ဒီအလကိုကျွန်တော်မျက်နှာမိမလားမပြောတတ်ဘူးလေ။ဒါဖြင့်ချွေရောခမည်းဘုရားသခင်ကိုမုန်းသလောက်ကျွန်တော်အဲ့ဒီအရာကိုမုန်းပါပဲ။ကဲဒါဖြင့်ပြောစမ်းပါမင်းဘာကိုချက်တယ်လဲ။တိမ်ကြီးဟောဟိုမှရွေ့လျားနေတဲ့တိမ်ကြီးပေါ့။ခင်ဗျားကြည့်စမ်းပါဘလောက်ကြည်ကျခံနာလိုက်တယ်လဲဆိုတော့အဲ့ဒီတိမ်တွေကိုကျွန်တော်ချက်ပါတယ်တဲ့ကျွန်တော်ဒီသမီးကိုငေးမောရီပြုံးနေပြီဘလောက်ချက်စရာကောင်းတဲ့ခလေးလဲဘလောက်တက်သည့်နားလဲလိုက်တဲ့ခလေးလဲဘလောက်နူးညံ့လိုက်တဲ့ခလေးလဲအဲ့ဒီခလေးဟာလောကမှာဘာကိုမှအမှားလုံးမိတော့မှမဟုတ်ပါဘူးကျွန်တော်သိပါတယ်သိကောင်းတဲ့ကဗျာလေးပဲသမီးရဲ့ဖေဖေသဘောကျပါတယ်မိမိရောကဗျာတွေကိုကြိုက်ယူလိုက်ဆိုင်ရမတူပါဘူးမိမိမှာကဗျာထက်ပိုပြီးအရေးကြီးတဲ့လုပ်စရာတွေကရှိနေတယ်မဟုတ်လားသမီးရဲ့သမီးကကျွန်တော်ကိုစူးစိုက်စွာကြည့်သည်ဒါဖြင့်ဖေဖေကကဗျာကိုအရေးမကြည့်ဘူးလို့ပြောချင်တာပေါ့နော်တီးတော့မှာပဲငါဘာဖြစ်လို့လောကြီးရတာပါလဲကျွန်တော်သမီးမိဘကိုမဖြေတတ်တော့ပါထို့ကြောင့်ခေါင်းရံပြီးပြုံးမိသည်ဘဘကလည်းအိမ်ဟုတစ်ခါပြောဘူးရဲ့ဖေဖေဝိဉ္ဇဉ်ဟာအဖရဲ့အမိတွေနဲ့နည်းနည်းမှမတူဘူးတဲ့သမီးအပြုံးကယောဒီယောရဲ့ကလေးသမီးမျိုးဝန်းများမှာခေါင်းမာမှုနဲ့နာကျင်မှုကိုတွေ့ရ၏ဘဘဆိုလိုတာကိုအိမ်သိပါတယ်ဖဖကလည်းအင်္ဂလိပ်ခေတ်မှာအင်္ဂလိပ်ကိုတော်လှန်မှုတက်ကြွတဲ့မျိုးချစ်စိတ်နဲ့ကြီးပြင်းခဲ့တယ်မိမိကလည်းဂျပန်ခေတ်မှာဂျပန်ကိုတော်လှန်မှုတက်ကြွတဲ့မျိုးချစ်စိတ်နဲ့ကြီးပြင်းခဲ့တယ်အိမ်ကဘာတော်လှန်ရမလဲဘာမျိုးချစ်စိတ်နဲ့ဘာကိုတော်လှန်ရမှာလဲဖီဖီကျွန်တော်စကားဆုံးရသွားကသမီးလက်ပြားလေးတစ်ဖက်ကိုခပ်ဖောက်ဖောက်ဆုံးမိသည်အိမ်ကအင်္ဂလိပ်လက်အောက်မှာဝေးခဲ့တာမဟုတ်ဘူးဂျပန်လက်အောက်မှာလည်းဝေးခဲ့တာမဟုတ်ဘူးပြန်လဲထူထောင်ရေးကာလမှာဝေးပြီးကြည်ပြင်းခဲ့တယ်မြန်မာလူမျိုးတွေပညာတတ်ဖြစ်ဖို့လိုအပ်နေတဲ့အချိန်မှာအိမ်စိတ်တက်ကတူကိုဝင်ခဲ့တယ်ဓာတ်တက်ပို့ပြီးအိမ်ဘာလုပ်ပေးရအောင်မှာလဲဖြစ်ပြီးအိမ်ဒီကဗျာတွေကိုမချစ်ရတော့ဘူးလားကဗျာတွေကအရေးမကြီးဘူးလားနနာကြီးကြီးရေမိုးကြီးမေးလိုက်တော့သမီးမိကုန်းကိုကျွန်တော်ဘယ်လိုဖြေရမလဲတကယ်ဆိုဒီမိကုန်းကိုဖေဖေကိုမေးဖို့မကောင်းပါဘူးသမီးရဲ့သမီးတက်ဒီကိုမေးဖို့ကောင်းတာပေါ့ကျွန်တော်ဒီဘဝမှာပထမဦးဆုံးအချိန်အေးအောင်ကိုတလိုက်မိ၏အေးအောင်ဆိုရင်တော့သမီးမိကုန်းကိုသမီးလက်ခံခြင်းနဲ့တော့အောင်ဖြေနိုင်မည်ဖြစ်သည်အေးအောင်လိုပညာမတတ်သည့်မိမိကတော့ဇာကြလာကြဖြေနိုင်မည်မဟုတ်ပါတို့တော့သမီးမိကုန်းကိုဖခင်တယောက်အနေနဲ့နှလုံးသားဖြစ်ဖြေရတော်မူဖြစ်ပါသည်
Mimi Ajibu Diabi, Tami Mimi Go, attend Demi Go Mazaba, Tami Di Yaku Aka, Mimi Bawazalan, Asama Asonti, Dika Vivavi, Ayazi Diga, Chamanza, Tisashi Fa, Tina Buddha City. Pepe Jones Akago, Tami Tepe Kang Leta Vine Dure, Pepe Kang Kapiao, Ajimiti Vulu Pura Mam Hope, Mimi Ayuce Mugu Puraba, Mimi Ga, Dupuwa Makapiago, Majuce Gabudi. ตมายอยู่ยาสมีนี่แหละနိုင်ငံရေးကိုရေးခဲ့တယ်။ခပြားနဲ့တိုက်ခိုက်ဖို့အတွက်လက်နက်နဲ့တိုက်ခိုက်ဖို့ကိုပိုးပြီးစစ်ရာထပ်တန်းခဲ့တယ်။ဒီတော့မိမိကလက်နက်ကင်တော်လိုင်းတမားဖြစ်ခဲ့တာပေါ့။တမီးစစ်တဲ့ခပြားစရာတွေထဲမှာတော်လိုင်းတမားတွေရှိမှာပဲ။အဲ့ဒီလူတွေကခပြားနဲ့တော်လိုင်းနဲ့လူတွေပေါ့တမီးရဲ့။ခပြားဆိုတာစိတ်ကိုနူးညံ့အောင်လုပ်နိုင်တယ်။ဈေးရောင်လည်းလုပ်နိုင်တယ်။
းမကြီးမလဲဘယ်နဲ့အရေးမကြီးပဲနေပါမလဲတမီးရဲ့အရေးကြီးတာပေါ့တမီးကနှကန်းစူးစူးဖြစ်ပြောဝင်ဒါဆိုဖေဖေတက်မှတ်ရသွားပြီဘဘကတော့0ပဲဖေဖေဖျားဖျားတော့ပါသေးရဲ့နေအောင်တမီးရဲ့ဖေဖေစကားမဆုံးသေးဘူးအဲ့ဒီနှမျိုးနှစားအပြင်ဘာမှအသုံးမကျတဲ့အမျိုးအစားရှိသေးတယ်ကြပြာနဲ့လည်းမတော်လန်လက်နဲ့လည်းမတော်လန်တဲ့အမျိုးအစားလေအဲ့ဒီလူကတော့ဖေဖေပဲသမီးတွေကျွန်တော်အားမျက်မှောင်ကျုပ်ရင်ပြုံးကြည့်ဤအင်္ဂလိပ်တွေဖိနှိပ်တုံးကလည်းဖေဖေကဘင်းကောမကြီးတွေတပါလီကြီးတွေနဲ့ကိုယ့်အလုပ်ပဲကိုယ်လုပ်နေခဲ့တယ်ဂျပန်တွေနှိပ်စက်တော့လဲဒီလေတွေနဲ့ပဲအလုပ်ရှုပ်နေခဲ့တယ်ဘိုးကျောင်းအောင်စံတည်တော့လဲဖေဖေမျက်ရည်မကျခဲ့ဘူးဦးနုအစိုးရတက်တော့လဲဝမ်းမသာခဲ့ဘူးတော်လန်ဤကောင်းစီတက်တော့လဲဝမ်းမသာခဲ့ဘူးကုန်းတိုင်းကြီးတွေကုန်းစုံတိုင်းကြီးတွေရှင်တန်တွင်တည်းပြည်သူပိုင်တိန်းတော်လဲဖေဖေဝမ်းမနေခဲ့ဘူးကဲသမီးရဲ့အဲ့ဒါဟာဘလို့လူလဲတက်စိတ်ကလေးထင်မြင်ချက်ပြီးဆမ်းပါတစ္ဆောင်ဖောက်လားတရေဘောကြောင့်နဲ့လူလားသမီးကကျွန်တော်လက်အဆောင်ကိုဖြစ်ညစ်လေသည်ဒါများအလွယ်လေးပါဖေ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 လူလူမျိုးကိုတစ္ဆောင်ဖောက်လို့လည်းမခေါ်ဘူးတရေဘောကြောင့်နဲ့လူလို့လည်းမခေါ်ဘူးစိတ်ရှည်တဲ့လူရောင်ရဲနိုင်တဲ့လူလို့ခေါ်ရဲဖေဖေရဲ့ကျွန်တော်ဟန်ပပယ်ရင်မောမိသည်သမီးဟာတော်တော်ပါနတ်တာပဲလားဖေဖေသမီးဆောက်လို့ရပြီတာကအောက်ဘက်လေကားထိန်မှလှမ်းអော်သည်ကျွန်တော်လှည့်ကြည့်လိုက်အေးအေးလာပြီတာလာသမီးသမီးဆောက်ရအောင်ဒီနေ့ညဒီဘော်တော်ပေါ်မှာဖေဖေနဲ့သမီးတို့နဲ့နှုတ်ဆက်ပွဲသမီးဝင်လေးပေါ့နောက်တနေ့နဲ့တွင်ရန်ကုန်သို့ဝင်တော့မည်ဖြစ်သည်သမီးတို့ဒယ်ဒီသည်စိတ်ကမ်းမှလာကြုံနိုင်မည်မဟုတ်သို့တော့ဒရိုင်ဘာကိုတော့စိတ်ရှိရှိဆောက်ဖို့လွှတ်လိုက်ပေးလိမ့်မည်ပဝန်းကျင်တွင်နေရောင်လုံးဝပျောက်ကွယ်သွားခဲ့ပြီဖြစ်သည်။အေယာဝတီမြေကြီးပြင်သည်လရောင်အောက်တွင်အလှဆုံးဖြစ်သည်။လရောင်ကြောင့်ရေလိုင်းများသည်ငွေရောင်တောက်နေလိမ့်။လေသည်အေးစိတ်စွာအခက်ကျဆင်းတိုက်ခတ်နေသည်။ကျွန်တော်သပင်များသည်လေအဝိတ်တွင်လွင့်ငနေလွင့်ငနေနောက်တို့လန်နေသောကြောင့်နှစ်ဖူးပေါ်မှသပင်တစ်ပင်တစ်လေးမှပင်ရှိမနေပါ။ဖေဖေမအေးဘူးလား။အင်းကြီးအထူးဘပါလား။တားဖဲအစဉ်ကအနောက်နာရောင်နေလည်းမသိ။အနွေးတဲ့အင်ကြီးကိုယူလာပေးနေသည်ကျွန်တော်ဒီသားစီကအင်ကြီးကိုလှမ်းယူရင်းနစ်ကနေကြေကွဲသွားသည်မမရဲ့သားသမီးတွေဟာတိတ်လိမ်မာတာပဲမမရဲ့ဒီသားသမီးတွေရဲ့ချစ်ချင်းမြတ်တာကိုမမနဲ့နေဖြစ်ဖြစ်ခံစားခွင့်ရခဲ့ဖို့ကောင်းပါတယ်ခံလန့်လန့်မှရေတံတက်တက်ကလေးစားရ၏မမရေတံနဲ့အလွန်တူသောသမီးငွေရင်ဆိုင်ရေတံတတိထားဖေဖေတတိထားသူဖေဖေကိုဖားနေတာဖေဖေကြွေမသွားမိစေနဲ့ဖေဖေသူ့ကိုတင်းမောရီအမွေပေးတော့မယ်ဆိုလို့လာဖားနေတာအရင်ကဖေဖေကိုဘယ်တော့ကအနှွေးတယ်လာပေးဘူးလို့လဲသမီးဤစားနောက်လောင်ပြောင်မှုကြောင့်တားရှက်ရရလိုက်သည်မမနော်တေးရသားရလုပ်ပေးတာဖားတော့မဟုတ်ဘူးဟိုနေ့တွေကဒီလိုမှမအေးပဲကျွန်တော်အတန်းထွက်ရင်မောရင်တားပေးသည့်အင်ကြီးကိုဝတ်လိုက်ဤအေးပါစားချုပ်စားနှန်းတွေနဲ့ပိုင်ဆိုင်ခွင့်နစ်လက်ထဲရောက်လာမှနင်ဖေဖေကိုပြစ်ထားမှာပါအခုအချိန်ကတော့ဖားလို့ကောင်းတော့အချိန်ပဲလीဖေဖေညာဖေဖေကိုပခုံးကြောတွေသူနှိပ်ပြီးသေးရမဟုတ်လားမမမဟုတ်တာတွေဘာလို့ပြောနေရလဲကွာတာဒီဖြုံးကနေသူ့အမထံရောက်သွားပြီးအမကြီးလက်ပင်ကိုလက်နှစ်ဖက်ဖြင့်ညှင့်ရန်ပြူကာချိန်ချောက်သည်ကြောက်လားကြောက်ပြီလားကြောက်ပါရဲ့ကြောက်ပါရဲ့မော်တော်ပိုင်ရှင်ကြီးရဲ့ကျွန်တော်ကအပြေးလွှားသွားကဆွဲဖယ်လိုက်ရ၏ကဲကဲသမီးကလည်းမဆနဲ့တော့မောင်လေးရှက်သွားမယ်တာကလည်းမမအောင်နားအောင်မလုပ်နဲ့အမကကိုချစ်လို့စားရဟော
ตาหาเอี่ยวเนี่ยเห็นตาเป็นตู้กูปุ๊บเช็ดตะเลสูดีมีกูงูรอจะน้องกูจะน้องมาได้ปะอาชามีตู้กูมาไม่มีวะมาอารมณ์ดีอแม่ได้ผีตามีเช็ดตัวเจ้าดีจะน้องข้ารองเขาปุ๊บเช็ดมาวะหูเช็ดได้ยืดด้วยเช่นดีดีแม่มากูต้องแม่ดูอยู่ตากะเลี้ยกูไม่เคยอาดีตากะเลี้ยตายาเลยจะน้องรู้ในยาวบ่วะพี่เพี้ยสงน้องมาวะหูไม่ได้เคยอาดีแม่มาพี่เพี้ยสงรู้เลย อะคูรอพี่เพี้ยตั้มยาดีเจ้าก็เสียไปจีพี่เนี่ยดีพี่เพี้ยเป็นไรก็ไปแม่มาเลยโอ้มาตั้มีอ๋ออะไรต้องแม่พ่อเอาละตั้มีพี่ยี่บ่มาต้องเนี่ยแม่กูไม่ตีบ่าวพ่อแม่กันดีแม่กันกูอาชีพเนี่ยน่ารู้แบบแม่หนีใครฮะอะคูรอเนี่ยสิเลยนี่บีตั้มีดีจะเป็นกูผู้ก่อแต่ขั้นเนี่ยเดี๋ยวสิน่าทำได้เช่นเนี่ยน่ากันเลยเช่นเดิมนี่ดีแต่แกขั้นเลยลีบ่าวเว้ย ไอ้คลีลีก็น้องในสวนเสียวมันเช็ดผีเลยพี่พ่อพ่อกูไปบ้าก็เช็ดแก่ไรเช็ดมาบอกตั้มีเอเช็ดลูกตาเสียวมันเช็ดเด็ดตาในช่วยมาสิกาควายต้องมาลาตีลาบอกตั้มีก็เนเน่ก็รีดูวินีไรอ่ะก็ไล่ท่านในดีเยี่ยงกูเงี้ยจีก็ประคองตรงในดีฮูร้องก็อันลุงจันนั่งขัดแต่เนตตั้มีปะพ่อพ่อสิจารอหนูยังจะพยองตาลาเบอะไรเช็ดมาบูลา แต่มีก็ขยันเสียมาเว้ยแต่มีปู่พี่ตีมาบอกอะไรจะเอ็มตีไหนนะวะพี่พี่เอ็งก็ขยันเสียมาสุดหรอกตัวเขาเนี่ยลิจ้าบ่าวพี่ลุงยังตัวเขามีแต่เลยป้าป้าก็ป้าป้าสิมาคุณลุงมูเนี่ยนี่ตีอยู่เอามือกูรู้จริงรู้พี่พี่เอ็งป้าป้ากูดูเฉยๆบ่มาหูกูป้าป้าสิก็เฉยๆกูอยู่กูเฮ้ยจะนอนได้ห้าเย็นมีหรอแต่มีเนี่ยจะเจ็บจังเลยดิไม่เนี่ย พี่พี่รู้อยากจะอีอาลองจุดจุดเว้ยไม่มาเรียนในเต็มวัวตู้รถด้วยเอ็นอาร์เว้ยไม่มาเรียนสูเรียนยามาเช็ดตัวทำมาเก้าบ่าวมีเกณฑ์ด้วยอามาเรียนน้ามาเรียนกองแม่บอกไม่มาเรียนตู้รู้มาเรียนตาเรียนเช็ดตัวเรียนสูเรียนกูเลยและแข่งยาเลยอาเก้าเรียนและแข่งยาเลยสู้กูอยู่นานเลยจะนานเลยและแข่งยาเลยอาเก้ากูรอจีนุ่มเนี่ยและแข่งยาเลยจะน้อยอีอาจงดีเช็ดเช็ดเจ้าเกิดตัวว่าดี ตั้มีดีเล่นแค่เดินเดินไปก็มาโดนเลยยังสีจูกะก็โอ้อุ้ยสีดูเหนียวจีนี่เลยดีเราจะเรียนยังสวยไม่มาเรียนก็เป็นเลยรีเว้ยพี่พี่แน่ไม่มีกูเว้ยจีจีป้าป้าเนี่ยพ่อพ่อกูเว้ยจีจีแต่ที่แน่มามีกูเว้ยจีจีบ่ดีเอ็มยังเนี่ยยาเว้ยเราจะเรียนก็พาเลยไม่มาเรียนก็พาเลยสุรากูดีตั้มีก็จะน้องกูเช็คกันเลยจีตั้มีแน่แน่มาเจ้ามันดีบ้า ยี่สิบคะแนนเนี่ยมีแบบสิบเจ็ดจันนั้นเนี่ยมีแบบสิบเจ็ดเต็งเนี่ยมีแบบสิบเจ็ดเนี่ยหูดำยาเป็นเลยเลยหูสีจ้าราจีเว้ยเป็นเลยเนี่ยตุยเลยอะค่ะจันนั้นเนี่ยมีตุยาหนุ่ยเนี่ยตาจ้าเอ็งเนี่ยตาเนี่ยมีตุยาตีเนี่ยตาจ้าเอ็งถ้าพี่แม่และแข่งอะไรเป็นเลยก็รอเนี่ยไล่เนี่ยพูดอยู่เนี่ยดิเขาเต็มหัวลาพี่พี่จะนอนดับเชื้อเชื้อเชื้อเชื่อมีอี แต่มีมามีก็แต่มีกับยาเสียบเชียงมามีตีมาเว้ยลูกเจ้าแค่เนาะพี่พี่ก็รออารมณ์มันเจ้าเจ้าแต่มีกับยาเสียบเชียงพี่พี่เจ้ามาเว้ยแต่มีก็เล็กแค่เนี้ยเจ้าเองจะนอนปะคงว่ามาผู้กองมีอะไรจ่อจะนอนยังไงมาติ่งเงี้ยเราชาวนุ่ยทวีตาวาดีไปเล่าใหญ่สังขารแทนนี่เลยยาวจ้าเว็บเชฟเป็นสิไปเล่านาเจนต้องลงนี้อะไรยาวจ้าเว็บเชฟเป็นสิมีแค่ยังเว้ยเช็ดตัวยังเว้ย อาม่ายังเว้นนี่เดี๋ยวกูจะเอาตัวเองที่ยังตัดใจมาเอาละทำไมแม่ตู้รู้กูจู้จู้เนี่ยตายเลยมีเกณฑ์ด้วยเช็ดตัวเรียบบ้ากันหรอตู้รู้อยู่แค่เรื่องสูรีอาการด้วยจ้ะไล่แทนในเป็นอะไรเป็นรู้อาจารย์สามเมื่อสิเจริญโลกาลุพี่พี่แล้วมันแข็งละจะนอนข้าอะไรก็แต่มีอุกังกูอยากเสียขัดจังจังปวดตับจะไหลนิยมพี่พี่กับยาเสียบเช่นมาแต่มีสักคนเนี่ยไหมเนาะมาม่าย มาม่าเอ็ดมีก็จะนอนไปร้องเงาหมาไม่เส้นทางแค่มีเดียวจะเอาอย่างนี้จะนอนไล่ไม่มีเดียวสักคราวนี้จะนอนกูน่าอยู่ในบีเพนเนลว่ามาเลยมาม่าอินซูมีดีจะนอนอัดเป็นเล็บเป็นตะคุบเช็คเฮดละไม่มีแม่งวีเอ็นดีจะนอนอัดเป็นเล็บเป็นเช็คเฮลีเดล่าจะนอนไม่ตีบ้าเซนโยเอาใจงาไอ้ยาเช่นชาพยาแค่นี้ดอกไปยองดอดีอีสิ่งเลยยาสีดีอยู่มาดองยาสีมาแต่เช็ดแต่เช็ดตัวกันเนี่ยได้แค่ไล่ดอกลีจ้า ว่าเป็นยาเย็นด้วยก็ว่าเป็นสิ่งเช่นเช่นปวดใจแทนดีแต่จริงๆมีเนี่ยจะส่งได้ยาไม่มีกูช่างยังจะชินเลยแต่ละหูเป็นเทียนได้ว่าอย่างนี้อาจจะการพยาใครน่ารู้เรียนรู้แต่เพื่อ
ยี่ดังอ่ะรู้ที่เอาอีกยี่ยูดังเนี่ยดูดีดีฉันเอาดีว่าเป็นสุสุกันเลยอีเชี่ยกับมูกันเลยด้วยทุกท่าทางเลยยังยังได้ดีดีมาจ้าแค่วีอิมยี่บงเต็งยังกูทุกพ่อบูอาสาสายยาเป็นเซมิคามาฉันเอาตรงส่งนี่ดีฉันเอาอุกาวันเทศีว่าเป็นกันยังอับปอมาแค่ตั้งใจรอหนีดองอากาศลมยาอีอัตังกูจ้าใหญ่แต่เช็ดแต่เช็ดด้วยมุมยี่เทิดดูซีวินดีช่างกันเลยจันทร์ดอยยี่ตะกอนดังกูเลยจ้าใหญ่ ฉันเอาดีบอกเจ้าเนี่ยดูยังกูกันเลยยังต้องส่งดีเจ็บเสียดีฉันเอาเลยยังดีแม่มาแม่แกมาเยล่ะมีแม่งวิ่งเจอรถแต่มีเอ็งสูมีดีตู้เต็งยังเสียตู้ตาเจ็บเสียดีเลยตู้เต็งยังกูตู้กูรันยืดเช็คเจ็บเสียดีเลยที่รู้ส่วนเลยมีมีก้าตู้เต็งยังกูเสียบยังเวียนเสียละที่ยังจะแม่มาเอ็งสูมีใส่สูมาละแต่ยังหลังเปล่ามาละแม่มาเอ็งสูมีกูเช็ดตัวมีมีเนี่ยอุ้งเลี้ยอุ้งเม่งของดูสีดีเนี่ยดู มามากูพูดไปฉันมีดีมาฉันเอาเข้าไปเจ้าเนี่ยลงลูลาใส่กูยังลงลูลาทุกท่านผู้ใหญ่ฉันเอาต้องส่งเสียมีอาเจ้ามาเยจิกูดูยามีมามากูแค่นากูบ้าดูมีดอมมาสู้นี่เจ็บเสียดีในบางสังอันนี้เราจะดีอาการยี่ดีแล้วก็ยี่ดีแล้วก็อันนี้ทับจังเลยล่ะจะดีมาหูลาแล้วแกวีมีดีมันแม่ซาจะเต็มเสียมามากูแค่นาพอดูปอบจ้าชะจ้าตัวใครเลย ฉันเนี่ยมาสู้ชาหน้าเจนอดีเจนอดีและเทม่าปอบจ้ากูและชาไลมีอีดูดอดีดอดีดองดีเจนอเปรองอามะมามากูมาต่อสิเจนแค่ดีนิยาบเชอีมามาเจนยังมุกูพยายามยิ่งอาซาเจนได้มุกูทำไปแค่ดอนิยาบเชอีมามาดีวิพาลาดีเฉยมาซาอีเพียงเงินเนี่ยวิเคียอีฉันจะดีดีเดียร์ลีสิกาซาอีเคเรก้าไม่มีเงินเว้มาทับเจแค่อี เจ้าอย่างนั้นตู้กูจะน่าอยู่อันนี้แค่มวยยังไม่แน่เลยวิเคราะห์ดีแต่ส่งมีน่าด้วยวิญญาณสุราชิดละเลี้ยบยาสุราชิดละเชื่อแค่ที่เช่นเลยมามาอีเลี้ยบยาดีไม่มีมังวยเองเนี่ยนิสัยตอนนี้อะไม่มีมังวยเองอายุอังมาดาสิสิลูบาดีนาบีแต่มีมังวยสันดีละก้าตาสั่งใจดีละก้ามามาอีสูมีเต็มใจมีบงกุยอมใจวิตุรุยตาแต่มีมียามีมียา มันมาจากเจ้าพี่สิรูปาดีจันโอดีอยู่ที่ยังเป็นสงเชษจักรอดีพิวกาเยกมุกลีกูซาดีวีดูโรดีจันโอดีเตยว่าขัดแต้มยานีอดูยิ่งจีกูอายุสุไซซาดูดีเอาไว้มาช่างยิ่งสีแดงนี่อดูดูดีจันโอปีเรียนยิ่งเป็นเรียนงานกะลีตะเขาเส้นลายน่าอีโนดีเนี่ยมีกูทุซาไลจันโอกูพิวจังดอมยาลงยาเพจจีไลลงนี้ดี ทุนเอาโนดีกูแต่การเช่าตะคุเสพผู้ใดหนีแทนดีไอ้อย่างที่เรียนเนาะจะโนกูอยู่ต่อไปหูเทเลนีดูเขาหนีไปดูมาแล้วไก่โมไม่เส้นสามีต่อไอ้ยากูตัวอยู่ตัวนั้นลงหนีดูหูสักเส้นเลยมีมามากูตีเสียดูเขามามาเห็นใจกูช่วยกันไม่ใช่บุหงาเปล่าไรลีมาละนี่จะดอมยันลาต่อไอ้เขาจะโนปะคงมาดูหรือทุนนู่นยันต่อนี่ยังจีแทงกะลีพิจารณาดีจะโนมาจีไร ว่าอย่างการพิจารณาลูกกะลีตะกูมาจะน้อยสิยาวลาโตนิยองเงลีเสียดีทุนนิยองจูเกลีทุนนิยองจีเกลีดีงั้นกะลีแก่ตัวเป็นจะน้อยเลวยามยาแม่งแกนดีหูเท่าแขนอาบีนีแต่ยังจะน้อยแขนตาลายยาดีทุกข้าจะน้อยดีอาตงคนใส่ยีดูเปลี่ยนเลยดีน้องสมารอแม่มาอีจันจันยีโตแล้วก็ไล่แขนอากูจะน้อยยาไล่พาบีเยี่ยจีนยานิยองก้าสวยมีนีโตชิมยันสามยาดี จะนอนเล่นในที่ไรดอกอะคะเจอได้แม่มาอีเล็กเลี้ยงดูเขาที่ไรเลยเจอตามนี้ละแต่แค่เราแม่มาและหูยี่เลยมันจะรอบาบีเลยอยู่หูเทียดอกยี่สามยี่แค่กะลิ้นยาแม่มาอีกูขนาดเช่นเลยมีหูเทียดอกยี่จีจะไปอายุจะไปอาจจะยังจะอาสานามยาถ้าหาจะนอนล้นเช็ดดอกแม่มาอีสูมีเช็ดดีหูเปลี่ยวเลยยังไปดูมาโยมีมาเข้าบ้า แม่มาอีโบตาลูนุ่นยันเจ้าเปล่าหนีดอยสะเพียงยาเพศีตัวยาวตาบีเลยมีอยู่ในตลาดเห็นอาหูเจ้าเงินเนี่ยท่าไทยมีองอบจะไล่ลีมาลาหูเช้าเช้าสาวด้วยไล่มีดอกจะนอนดีแลมแทงกาไก่ท้าที่อู่กองของกูเจ้าเงินเนี่ยเจ้าลดชาไล่พาดีขั้นแล้วมาขั้นแต่เดียร์หมอแต่ลูลูแม่มาละแม่มาเนี่ยละทับเสียบางพับเสียลูกได้เช่นนี้ดีแต่ไรกว่า แม่มาดีจะน้องใส่กูแม่งกันว่าเขาจะชาไหนดูเชยจะน้องพับเสียลูกได้เช่นนี้ยาละเลยเด็กแม่มาอีเดียร์ยามีกูนี่ยาชิบยาวมีเลนอ
ฉันนอนแต่เช้าในทางบุไม่รู้อะไรบุเทมาเย่แม่มาเย่ฉันคุ้มสูเลยแม่มาอีตาเนตมีดีฉันนอนแต่นุ่งยันยันตาตัวยิงเวม้าอีฉันลงจงตาเยาสีดีบาบีฉันนอนดีตาเนตมีอายุอาสาทวีไปรู้ตัวเลยฉันนอนยิงเวงาฉันนั่งลงลาดีทุกเป็นฉันนอนตุกเลือดยิ่งยันหาโก้จีดันจีดันแม่มาเนฉันนอนอีจ้าสีน่าจะฆ่าที่เวียกาวดีเต็มสองเทวสุดต่อสักการ์เนน่าวน่าสุดต่อสักการุโก้ เอ็มเจมเจนเดลเล่เอาไม่ได้ยารมีฉันนอนกูแม่มาเอ็มเจมมีลาโคตรตาเดมีโรโก้ตูเดบ้าอาเป็นเพื่อนสนใจยาดูหูใส่น้ำมีลาตาวันไม่ติดจะดูหูลองจังเตยมีลาแม่มาตีตาอามีมาแม่มาเคยอยู่นาตาเคโดยันรู้จะนาเคโดเห็นนาสุดที่กลางเลยดีท้าวเซมเจียวยันดูไม่จีเซมไม่มีจะดูแต่ตีเนี่ยดูแต่ยังพอจังได้ดูดาวเชฟบาร์ดี ฉันนอนดีรู้ดาวรู้เอซีเอวีเทมาตามแม่ฉันลงดาวรู้เดียวตามเชฟบาร์ดีทุกเจ้าทุกกองดีมีมีตาเดมีมีกูและแม่แค่แม่ดูมาพูดสั่งไหนมาที่เอ็ดเลยฉันนอนกูจะนอนหาจียาวดีฉันนอนดีน้าเดจังอาเดมีอายุสูงเนี่ยมีจีกูชาหน้าตาอ่างทุกสายจูสามีดีทุกเช้ามาฉันนอนนับผู้มาช่วยเดชเสด็จยันลงเทตัวเวมียันยันเนี่ยยอนรอกา ป้าเป็นมาเลยเส้นจ่าตัวมาดีจะนอนเอาจอบมาแล้วเส้นตีอีกูทายว่าเป็นสุสุมาถ้าขอลาจริงดีนี่มันได้หนีบีเช่ดีแล้วตอนนี้ยังหนีมาหรอไม่มีดวงเวียนเนี่ยอุ้มไม่เข้าหนุ่ยเอากูนักกูพีมาแล้วถ้าเอากูอัดติดกันเลยจะคู่ยาวลาหรอดีเอ็งโซมีอัดติดตรงสักคนนั้นเนี่ยจะนอนดีมามากูอุตส่าห์ยิ่งกระโดดลายมาแล้วตัวมาหูและที่สุดยิ่งเลี้ยบอยู่ลายมาแล้วหูไว้ก็ไม่ยับเส้นเลยดี เจ๊บอกวันนี้หัวว่าทุกสังคมยังดีแม่มาจะติดต่ออีน้องสงสังคมยังเช่นดีแม่มาดีน้องสงสังคมยังเช่นดีแม่มาดีน้องสงสังคมยังเช่นดีแม่มาจะนอนกูมาหูขอแค่มีเอซ่าเจ๊บอกหูตาขอตาแค่ยาวีตอนนี้เธอยังจีเน่แม่มาอัดตั้งยี่เนี่ยดีเอเช่มาแม่มาจะนอนกูมาหูขอบูจูซาดีดีละแม่มาอีต้องลงในตอนนักแข่งกูจะนอนนักแข่งเนี่ยพ่อพ่อที่ไรมีเสมาเป้จะนอนดีมาหูตาไม่พิมพ์ไม่ได้สักคำเลยจะกลมยาจ้าลายยาดีดีละ จะนอนกลางดึกเช้ายังหาอะไรต่ออ่ะค่ะจ้าลูกเจเจไม่ยิ้มยาเล่นเสียงน้อยแต่ไงสักแก่มาเย็บเจนเลยสักแก่ท่าตัวรีบเอาตัวเสียงเงี้ยดีอ่ะค่ะจะนอนเอาไปด้วยไอ้ยาดีเงี้ยเดินสาจังแค่ผิวตีไหลมาม่าเชื่อเราสาตัวสบายเป็นยาเสียดเดินเดินซีซีนี่ตัวเหมียวมองเนี่ยที่เป็นเนี่ยมียาเป็นเหมือนวิ่งเอี๊ยเป็นน้องเอี๊ยเนี่ยเดินเล่นเนี่ยมียากลางไรซีมียาเนี่ยสบายวงเนี่ยมียาเช้าอยู่มาสีมากุยกุยกากาสีลาวี เอี่ยวริมยาเทตุสีเวนดงมองเย็นเนี่ยคุยพลันร้อนในวาจาชีมองเจนเต็มยิบจังเมียมยาอาลงดีจะนอนเอาดวงจังแค่เลวีแต่ตาสาบีบังจังแค่บีจะนอนชิดตอนแม่มาอิสุมีดีตู้พากันเนี่ยตู้มีแกอันนี้ดวงเอเจนยิงตาสาหนีแค่บีจะนอนชิดตอนแม่มาอิสุมีดีตู้พากันเนี่ยตู้มีแกอันนี้ดวงยิงตาเอเจนสาหนีแค่บีแต่เดี๋ยวสุราชิแค่เลย แม่มาอีสูมีดีแต่เดี๋ยวไอ้เสสไม่รู้ไอ้ยัยดีไอ้เจ้าเจ้าเชิญตาไอ้เต้เชิญนายดูเชฟบาซีทุกตอนเดียวพ่อว่ามีอะไรแม่มาเสียดูเห็นอาสูดีรู้เลยรู้เรื่องกันเลยเดียวอันแม่ไม่เที่ยวลาเจียวลาเลยมีทุกข้าวมองใจกระดูรีพ่อมาจงจ้าเขยตัวจงกระลิมอยู่เนี่ยแต่ฉันละแม่มาจงจีเขยเลยมีดูวันตาเจ้าเชิญมาเลยมีพาเจ้าเลยสู้รอแต่เงี้ยลาดีตัวพ่อว่ามาแม่มาอีทุกจงรีดีไป จีมาลาดอ่ะผู้ไทยเดินลาดอ่ะสู้เลือดผาพเชคเคลูบาฉันนอนดีลีกูแกเนี่ยจีทาดีจูอาพเชยอยู่ไรดีขันแรงแรงแต่ไงหมอดอบอดูแค่ยี่เดียวนะสู้เพียงแต่หนีใจฉันนอนลีบออกมาแล้วฉันนอนเดียวเทแกนสักกูพะล้มเชยทุ่ยใส่ดวงหาลีกูซาเดินทักขวาไรดีนั่นแหละแค่ลีดีฉันนอนยันหนาเนี่ยจะเป็นรู้กูขัดตัวเดินนึกเสียใจแค่ลีดีฉันนอนดีไม่เอาไปดูส่งแค่บีเชลีดี เป็นร้องหามาเป็นไหนดูยี่เวจะดูไม่ใช่แค่ตัวเห็นหน้าด้วยจะคู่อาการเป็นไหนจะคู่ชีวาวีหูเจ้าเลยจะนอนกูดูดียงจีจาวามาละจะนอนมาจะแค่กูยี่เวจะคู่ชีนี้ดีจะนอนเป็นเลยสิตัวดามีจะนอนอันนี้เนี่ยลาลากะสู้ร้องแค่ตัวหมดตอนเนี่ยเต็มมากกว่ายาดีเฉยไหนจะนอนไปสั่งเจนซงอันลู่เอซงอันยามาหมดตอนริมหอบหูตีลายยาดีจะนอนพาวูรู้เจนเลยจะนอนลีดีอียาวรีมาล็อกขาตัวลาวู สัตว์ที่เลี้ยงเช่นนี้เป็นเลี้ยงดูใจยังสัตว์ที่เลี้ยงมาหอบบ้าตัวต่อเป็นเลี้ยงดูจะนอนตามี
သမီးကလေးဝင်းစံပြောခဲ့သည့်စကားတစ်ခုကိုတတိယမိသည်ယောက်ျားတွေကမြင့်ဆိုရင်မိန်းမတွေကပင်လဲပဲတဲ့မမဤဆိုမိသည်ပင်လဲပြင်တစ်ခုဖြစ်ခြင်းဖြစ်လိမ့်မည်အကယ်၍သာကျွန်တော်သည်မြစ်တစင်းဖြစ်ခဲ့လျင်တော့ခွန်အားမရှိငုံကြွေးနှွေးခွေသည့်ခတ်တိန်တိန်မြစ်တစင်းသာဖြစ်ပါလိမ့်မည်ဘာပဲဖြစ်ဖြစ်ကျွန်တော်သည်ပင်လဲပြင်စီသို့သွားနေပြီကျွန်တော်ဘဝမှာရှက်ရွံ့မှုများတိမ်ငယ်မှုများနာကျင်မှုများနဲ့ဆင်းရဲဒုက္ခများစွာကိုရင်ဆိုင်ခဲ့ရပြီ။ကျွန်တော်ဘဝမှာနောက်ထပ်စိတ်ဆင်းရဲကြရမကြံတော့အောင်စိတ်ဆင်းရဲခဲ့ရပြီ။နောက်ထပ်ဆုံးရှုံးကြရမကြံအောင်ဆုံးရှုံးခဲ့ရပြီ။ထို့အတူနောက်ထပ်ပျော်ရွှင်စရာဘာမှမကြံတော့အောင်ပျော်ရွှင်ခြင်းတူးခဲ့ရပူပါပြီ။ကျွန်တော်ဘဝမှာဘာလို့သေးပါသလဲ။ကျွန်တော်ဆက်လက်အသက်ရှင်ရည်တည်ဖို့ဘယ်အရာတွေများကြံရှိနေပါသေးသလဲ။ကျွန်တော်နဲ့လောကအကြာရှိကြိုးကလေးဒီကာလများစွာကပင်တက်တောက်ခဲ့ပြီဖြစ်၏တက်တောက်သွားခြင်းကိုကျွန်တော်မသိလိုက်ရသေးတာရှိသည်ကျွန်တော်လေသည်ရေစီးတွင်တလိမ့်လိမ့်မျောပါ၍နေသည်သည်ဇူ25နိုဝင်ဘာ1995ဤတွင်ဆာမဂျူ၏ပင်လယ်နှင့်တူသောမိန်းမများအစအဆုံးပြီးဆုံးပြီဖြစ်ပါသည်ဖတ်ရှုခွင့်ပြုသောဆာမဂျူအားလည်းကျေးဇူးတင်ရှိပါသည်နားဆင်သူအပေါင်းလည်းဆက်မှဆက်မှပါပါသည်ရှင်Season it Well then The cardia nga cha mi de De ye bing o nge chi de E ya wa di yes ga pyo de Yin kong ne de ta shi ni si Tene ze ni toda Di chain ma Menta pina Vaze Bumi Tana yi ta sante Daka dian pyo Tina, Azay